ສະຫຼຸບຜົນງານຂອງສອງ ໄດ້ກຸ້ງ ກ້ອຍກຸ້ງ ກ້ອຍກຸ້ງ ໃສ່ແລ້ວເປີດເບິ່ງດູຫາ ນີ້ ກ້ອຍກຸ້ງ ກ້ອຍກຸ້ງ ນີ້ ອັນນ່າເບິ່ງນີ້ ຊາວຂຶ້ນເບິ່ງດູ ຊາວຂຶ້ນເບິ່ງດູ ໂອ້ ກ້ອຍກຸ້ງ ກ້ອຍກຸ້ງເດີ ກ້ອຍກຸ້ງເດີ ຂຶ້ນມາແລ້ວ ພັກບ່າຍ ພັກບ່າຍ ກິນເຂົ້າກິນນ້ຳກ່ອນລົງໃໝ່ນີ້ ມົດແດງ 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 ໂອ້ຍ ມົດສົ້ມແລ້ວ ບັນຍາກາດ ບັນຍາກາດ ເຢີະໆ ມາເຢີະໆ ນີ້ ນີ້ ອັນນີ້ປາ ນີ້ປາ ປານິນ ປາສູດ ປາຂີ້ຂົມ ນີ້ ຊົມບັນຍາກາດໄປພ້ອມໆກັນ ນີ້ ເອົາວ່າໄປຍິງປານີ້ ປາໄດ້ມາເຂົ້າ ໂອ້ ບໍ່ຄ່ອຍມີໂອກາດເປັນໄດ ມັນບໍ່ໄດ້ຂຶ້ນມາເຂົ້າ ຂຶ້ນມາປຶບກໍມາເລີຍ ຂຶ້ນມາແລ້ວກໍເມືອເນາະ ແຕ່ເຈົ້າຂອງລະມາເສຍເວລາທັງວັນເລີຍ ຢ່າງ ທ່ານໄປນຳ ເອົາເຮືອໄປຂ້າງນອກ ເວົ້າກໍເອົາຊື້ເຕົາໄປນຳ ເຕົາໄປນຳ ຊື້ຖ່ານໄປນຳ ນີ້ ໃສ່ຢູ່ທາງທະເລເລີຍ ສົດ ໆ ສອບໜຶ່ງເນາະ ເຕົານະ ຍ່າງປາ 39 ໂຕ ໂຕໃສ່ໂລເຄິ່ງ ໂລເຄິ່ງ ງູຫັ້ນຂຶ້ນນີ້ໝົດອະ ມາເລີຍລະ ມັນນີ້ແຫຼະ ໄດ້ຫຼາຍຢ່າງ ຫອຍນຳ ປູປາ ນີ້ ຫຼາຍຄົນໄດ໋ມື້ນີ້ ຫຼາຍຄົນໄດ໋ພຸ້ນ ພຽບ ເທີຢາກກິນເຖິກລອຍເກືອໄປ ດຽວເຄັນ ຫຼາຍຢູ່ແລ້ວ ທີ່ໂຮງງານມາເປີດບັນຫາໂຮງງານເນາະ ຈັດເດີ ນີ້ ບັນຍາກາດສົດໆເລີຍເດີພີ່ນ້ອງເອີຍ ບັນຍາກາດສົດໆ ຫາຢູ່ຫາກິນ ມາຄອງສອງໄດ້ຢູ່ກຸ້ງ ຕັກກຸ້ງເນາະ ຕັກກຸ້ງກໍພໍໄດ້ຢູ່ໄດ້ກິນ ໄດ້ຢູ່ປະມານ 10 ກວ່າໂລ ນີ້ ດຽວເຮົາພາກັນກ້ອຍກຸ້ງຢູ່ ດຽວກິນເຂົ້າກິນນ້ຳຊ່ວງບ່າຍ ລົງຫາຕໍ່ນະ ຫາປູຫາປາກິນແລງໄດ້ບັດນີ້ ອັນນີ້ຄືພັກບ່າຍເນາະ ພັກທ່ຽງ ພັກບ່າຍ ຫາກິນເຂົ້າກິນນ້ຳ ພັກກິນເຂົ້າກິນນ້ຳ ເອົາມາລູກ ຄົນລຸດ ນີ້ບັນຍາກາດສົດໆເລີຍນີ້ ໂອ້ຍ ປະເທດພະມ້າກໍຍັງມີຈັງຫວັດຍ່າງກຸ້ງເນາະ ໂອ້ຍ ນີ້ຍ່າງປາ ບໍ່ໄດ້ຂີ່ລົດໄປຊື້ແຕງໂມເນາະ ຄອງນັ້ນເດ້ ແຕງໂມເຕັມ ມັນນີ້ຕະຫຼາດ ໂອ້ຍ ນີ້ອອກໄປນີ້ກໍມີດອກແຕງໂມ ຫຼາຍຄັກເນາະ ຫຼາຍຄັກວ່າ ຄືບໍ່ເທລົງເບິດ ປາໝວກທັນເບິດນະນຸ ນີ້ ໄປກິນເຂົ້າກິນນ້ຳກັນເດີ.